ଆକ୍ସନ। ଟୁକ୍ ଟୁକ୍ ଟାଲାରା ଟୁକ୍ ଟୁକ୍ ଟାଲାରା ଟୁକ୍ ଟୁକ୍ ଟାଲାରା ଟୁକ୍ ଟୁକ୍ ଟାଲାରା ଟୁକ୍। ଟେଣେଣେ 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 ଟୁଁ। ଏ, ରୋ, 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 ସଟ୍ ଦେଖ ଟିକେ। ମୁଇଁ ହସି କଣ୍ଟ୍ରୋଲ କରି। ଇଟା ଆମର ଭାଇ କ୍ୟାମେରାମ୍ୟାନ୍ ବୁଲବୁଲ ଭାଇ। ବାହ। ରାଂ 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 ରାଂ, ଟାରା ରାଂ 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 ରାଂ, ଟାରା ରାଂ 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 ରାଂ, ଟାରା ରାଂ ରାଂ ରାଂ। ବଡ଼ କସିଆ ଦେବେ ପୁରା। ମୁଇଁ କେନ୍ତା ଜାନମି, ମୁଇଁ ତେଲ ବନେଇକି ଦେଇକି। କିଏ କାଟୁଛି? ଇଥର କାହିଁ ବୋଲା କାହିଁ? ନା, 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 ଚାଲ। ଖାଲି କେନ୍ତା କର, ଏଟା ସାଉଣ୍ଡ ଆଇବା ନା। ଏ ଭାଇ, ଲାଇଟ୍ ଜଲା ରେ। ଚାଲ। 1, 2, 3, ଆକ୍ସନ। ପୁରା ଇଆଡ଼କେ ଭାଗି যাব ପୁରା। ନାଇଁ, ନାଇଁ, ନାଇଁ। ସେ ପିଟିଛନ୍ କି ନାଇଁ? ସେ ପିଟିଛନ୍ ବୋଲେ ଠେଲେଇ ଦରକାର। ଆଉ ପିଟା ପିଟି ନାଇଁ। ଚପଲ ନାଇଁ, ଚପଲ ଦେଲେ ଭାଗି ଗଲେ ଭଲ ଲାଗତା। ଇଟା ତ ପଡ଼ତା କି ନାଇଁ? ସେଟା କରବା, ଟିକେ ଓଭର ଆକ୍ଟିଂ କରିକି। ଓଭର ଆକ୍ଟିଂ। ଓଏ, ବେଲେ ତୁ ଫେର 150 ନା ଚୁପୁଡ଼ି ଦେଲେ ଅଲଗା ଲାଗିଯିବ। ଓଭର ଠେଲି ନା। ଏ ମା। ଓଭର ଆକ୍ଟିଂ ହବା। ଟିକେ ଓଭର ଆକ୍ଟିଂ ହବା। ଧର ତ ଏଟା। ମାନେ ପୁରା ଡିଜାଇନ ଦି ପଡ଼ବା। ତତେ ଲେନ୍ସ ଚେଞ୍ଜ କରବାର୍ ପଡ଼ବା। ବେଲେ ମତେ ଛାଡ଼ି ଦେବ, ଧରବା ଲାଗି ଅଛେ ବୋଲେ ଡିଜାଇନ। ଦେଖି ଦେଖି ପଡ଼ ଲାଗି। ମାତା ଏଣ୍ଟ୍ରି କର, ମାତା ଏଣ୍ଟ୍ରି କର। ଏଣ୍ଟ୍ରି କର। ହେଟା ଦେଖି ଦେଖି ପଡ଼ ଲାଗି ଚଲବା। ଚାଲ, ଏଣ୍ଟ୍ରି କର। ହଁ। ବାସ୍। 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 ହେତ୍କି, ହେତ୍କି ଦରକାର। ହଁ, ଠିକ୍ ଅଛି, ଠିକ୍ ଅଛି। ଇଟା ଦରକାର। ଇଟା ଦରକାର। କାଁ ଧରୁଛୁ? ପିଟଲା ନି? ଆସ ତ, ପିଟ, ପିଟ, ପିଟ ନ, ପିଟ ନ। ପିଟ ନ, ପିଟ ନ, ଆରେ ପିଟ ନ। ଆରେ ପିଟ ନ, ପିଟ ନ। ବେଲେ ମୁଇଁ କାଁ କରମି, କହ? ଭାଗି ଆବ ଇଆଡ଼େ। ପିଟ ନ, ପିଟ ନ। ପିଟ ନ। ହଁ, ସିଧା ସୋଫା ଥି ଜମ୍ପା। ତୁଇ ରଖିଥିବୁ ନା? ସୋଫାରେ ପଡ଼ିକିରି ଫଟୋ। ହ୍ୟାଲୋ, ଇଟା ମୁଇଁ ଆର୍ ବୁଲବୁଲ ଭାଇ ସୁଟିଂ ଲାଗି ବାହାରି ପଡ଼ିଛୁଁ। ଜୟ ମା ସମଲେଇ। କେଁ ହେଲା, କେଁ ହେଲା, କେଁ ହେଲା ଗୁଣରଉଛ? ହାଁ? କେଁ ହେଲା ଗୁଣରଉଛ କା? ମୁଇଁ ବାଘ କି ଭାଲୁ କେଁ? ହଏ, ମୁଇଁ ଭାଲୁ ହେଇଗଲି ନ ଏଛେନ୍, ଦେଖ, କଲିଆ ଭାଲୁ। ଏଁ? କେଁ ହେଲା ବୁଲବୁଲ ଭାଇ, ବୋର୍ ହେଇଗଲୁନ କେଁ? ରହ ବୁଆ, ଚାହା ଆନୁଛେଁ, କେଁ ଏନ୍ତା ହଉଛୁ? ଆଉ ରଥ ମ୍ୟାଡ଼ାମ୍, ଓକେ କେଁ? ଓକେ, ସବୁ ଓକେ ଯେ, ବୁଲବୁଲ ଭାଇ, ହେରେ।